အီၣ်တၢ်လၢတၢ်လၢယ့ဖဲ သုးခီစၢၣ်သုးစဖုလၢယီၤ ယ့ဘလူဒဲး KNU သုးဖိသံ စုကီးလံဒုနီၢ်ဂၤ. 2024 နံၣ် လါအီကူး 28 သီ ယ့ဘလူဒဲး KNU သုးကၠဲးယဲၢ်သံ စုကီးလံဒုဆၢမွဲ အီၣ်တၢ်လၢတၢ်လၢ ယိၤစုခၢၣ်နီၣ် ယ့ဝ့ဒီး အယူတီၣ်တဝါ အယူတီၣ်ဖဲသးခံထိ သုးခီစၢၣ်သုးစဖုလၢကလၢနီၣ်အဂၤ ပသ့ၣ်ညါဘၣ်နီၣ်လီၤ. သုးခီစၢၣ်သုးအဂၤအီၤ အဂၤ 30 အထၢၣ်ဘၢ မွဲစလၢနီၣ် လ့နုာ်လၢဒုဆၢအခါ ယဲၢ်နၢကနၣ်ရံၣ်ဖဲ စဒုစကကဲးဆၢဂီၤ သုးခီစၢၣ်သုးဖိသံ လၢထံသံဆၢအီၤနီၣ်အဂၤ ပသ့ၣ်ညါဘၣ်နီၣ်လီၤ. အက့ထီၣ်အအလၢလကဘၣ် သုးခီစၢၣ်သုးနီၣ်အကၠီ လ့ဒိဝ့ၢ်လီၤ. အဝဲသ့ၣ်ဘၣ်ထဲးဘၣ်နၢ်အီၤလီၤ ဘၣ်ထဲးသံဃ့လဲၣ်နီၣ် လီၤလၢသ့ၣ်ဘၣ်ဒဲးလီၤ. စုဝဲဃုစ့ဒဲး ခွဲးခၣ်စူၤလိာ်သးလီၤ. ပအဲၣ်ထဲးသုးခွဲးပသးအခါ ပသုးခွဲးန့ၢ်ဂံၢ်ဘၣ်လီၤအကၠီ ယ့ဘလူသုးဖိခိၣ်နၢ်လဂၤလီၤစူၤလၢ ဧရာဝတီတိုင်းအဂၤ ပသ့ၣ်ညါဘၣ်နီၣ်လီၤ. စဒုစယၤကဲးဆၢမွဲ အယူတီၣ်တဝါအနၢ်နီၣ် သုးခီစၢၣ်အဖီလာ် ခမရ 567 သုးမုၢ် ခမရ 343 သုးမုၢ်သံ အီၣ်တၢ်လၢကၠၢ်နီၣ်အကၠီ ပသ့ၣ်ညါဘၣ်နီၣ်လီၤ. မွဲအယူတီၣ်တဝါယီၤ ခမရသုးအဂၤ ဆီၣ်တဝါကတဝါဂီၤ လါယူၤလံ 24 သီအိၣ် ခမရသုးပူၤလဖးအဂၤ ဖံးအံၣ်ထၢကျီသူၣ်စုဝဲနီၣ်အကၠီ သုးခီစၢၣ်လီၤထါဝံၤသိး အဝဲသ့ၣ်ယီၤ အယူတီၣ်ဒဲးအနၢ်ထဲတဝါလဖးအဘၢ အစိအစၢၣ်ဆၢ သုးဖိလၢလဖးယီၤမွဲ အက့ထီၣ်အီၤနီၣ်အကၠီ ပသ့ၣ်ညါဘၣ်နီၣ်လီၤ. လၢယ့ဝ့ဒီးဖဲ လါအီကူး 23 သီအိၣ် အီၣ်တၢ်ယၤတဝါအနၢ် အီၣ်တုၤလၢအသး အမတ 317 သုးမုၢ်ဖဲ သုးဖိလဖးယီၤ စပိထၢၣ်သုးဖိသံ စုကီးလံဒုဆၢအခါ သုးခီစၢၣ်အပၡါသံကဂၤဂီၤ ဘၣ်ထဲးဘၣ်နၢ်အီၤယဲၢ်ဂၤနီၣ်အကၠီ တီညိၣ်သုးစဲးလီၤသိး ပသ့ၣ်ညါဘၣ်နီၣ်လီၤ.